ତାଙ୍କୁ ଦେଇ ଭାଇ ଭାଇ ওম দক্ষিণায় মহাদায় পুনবামনে স্থাপয়তে ସବୁ ତ ମୁଁ କ୍ୟାମେରା যমুনায় নমঃ নমঃ ব্রহ্মণে নমঃ পুরুষোত্তমায় নমঃ কেশবায় নমঃ সর্বভূতায় নমঃ সর্বাধিক শিরঃ পশ্চাৎ বাহু अपवित्र पवित्र वायतस्य मन्त्रस्य वामदेव अपवित्र पवित्र वा सर्वस्था सर्व पाप हरो हरि सर्व क्लेश हरो हरि सर्व दुःख हरो हरि चन्दनस्य महापुण्य पवित्र दक्षिणे वसते महेश्वर देवता भयवर कन्या सपत्निकं सुब्रत ସେଟା ଓଦା ହେଇଯାଇଛି ଚେୟାର ସବୁ ଓଦା। ନାନ୍ଦୁମୁଖ ନାମ ଶ୍ରାଦ୍ଧ ପରମାର୍ଥେ ବସ୍ତୁ ଗ୍ରହଣୀ ବିନିଯୋଗ ଅଙ୍ଗୁଷ୍ଠା ତର୍ଜନୀ ମଧ୍ୟମ ନାମିକା କନିଷ୍ଠ କରତଳ ସ୍ତ୍ରାଙ୍ଗ ପୀଡ଼ିତ ବିଶେଷ ସ୍ୱାହା। ବଟୁରୂପ ସ୍ତୁତ ବ୍ରହ୍ମା ବଟୁରୂପ ଜନାର୍ଦ୍ଦନ ବଟୁରୂପ ମୁଁ ଡାକିବି ଏଥର ଭାଇ ବାହାଘର। ବଟୁରୂପ କକ୍ଷମାଣ ଡିଜେ। ଚକ୍ରଧାରୀ ଜନାର୍ଦ୍ଦନ ତ୍ରିଶୂଳଧାରୀ ଭୂତେଷୁ ବଟୁରୂପ ନ ସଂଶୟ। ତମେବ ବ୍ରହ୍ମା ତମେବ ବିଷ୍ଣୁ ତମେବ ପରମେଶ୍ୱର ତମର୍ମାତ୍ମା ଚ ବଟୁ ସର୍ବାତ୍ମନେ ନମୋ ମଙ୍ଗଳେ। ଏତେ ଗନ୍ଧ ପୁଷ୍ପାର୍ଥେ କମଳାସନାୟ ନମଃ ଆସନ ମନ୍ତ୍ରସ୍ୟ ନିର୍ଦ୍ଦିଷ୍ଟ ଦେବତା ମାମୁଁ କଣ ଆସନ ଶୁଦ୍ଧ ବିନିଯୋଗ ଆତ୍ମାସନ କମଳାସନାୟ ନମଃ କୁର୍ମାୟ ନମଃ ଅନନ୍ତାୟ ନମଃ ପୃଥିବୀ ନମଃ ଅପସର୍ବନ୍ତୁ ଭୂତା ଭୂତା ଭୂମି ସଂସ୍ଥିତା ଭୂତା ବିଘ୍ନ କର୍ତ୍ତାରସ୍ତେ ନଶ୍ୟନ୍ତୁ ଶିବଦୟା ପୃଥିତୟା ଧୃତଲୋକାଦେବୀ ତମ ବିଷ୍ଣୁୟା ତଂ ଯଧାରୟା ନିତ୍ୟ ପବିତ୍ର ବାସନ ବସୁଦେବ ପ୍ରଭାସୀ କେଶାସ୍ୟ ପରିସାୟନି ଦେହି ମେ ପୂଜାର୍ଥ ସ୍ଥାନ ଗୃହାଣ ଧରିତ୍ରୀ ମେ ବିଷ୍ଣୁ ରଚନାଥାୟ ଦେହି ମେ ପଦଚ୍ୟୁତମ। ସର୍ବମଙ୍ଗଳ ମଙ୍ଗଲେ ବରନ୍ଦେ ବରଦମ ଶୁଭ ନାରାୟଣ ନମସ୍କୃତ୍ୟ ସର୍ବ ପରମାଣି କାରୟତେ ଅବିଦ୍ୱିତୀୟ ରଥେ ସିଦ୍ଧ୍ୟର୍ଥେ ଉଚିତମ ଜନ ସୁରାସୁରୈ ସର୍ବ ବିଘ୍ନ ବିନାଶାୟ ଶ୍ରୀମନ ମହାଗଣାଧିପତୟେ ନମଃ। ଓଁ ଶ୍ରୀମନ ମହାଗଣାଧିପତୟେ ନମଃ। ବାଣୀ ହିରଣ୍ୟ ଗର୍ଭ ନମଃ। ଲକ୍ଷ୍ମୀ ନାରାୟଣ ଭ୍ୟାଙ୍ଗ ନମଃ। ସେଭଳି ଆଡ଼ୁ ଅଲଜି ମତେ ପଡ଼ୁଛି। ମହାଦେବାୟ ନମ କର୍ମ ପ୍ରଧାନ ଦେବତା ଶ୍ରୀମନ ମହାଗଣାଧିପତି ନମଃ। ଭକ୍ତ ସ୍ଥାପୟତେ ଭୂରସି ଭୂମ୍ୟରସ୍ୟ ଦ୍ୱିତୀରସି ବିଶ୍ୱଧାୟା ବିଶ୍ୱସ୍ୟ ଭୁବନସ୍ୟ ଧରତି ପୃଥିବୀ ଅଚ୍ଛଦୁ ହିମାୟୁଷି ଧାନ୍ୟମସି ଧନୁ ଦେବା ନମ ଧେନୁ ଧେନୁ ଜ୍ଞାନ ଆଗ ଧରତଳ ସମୂହ ତୁଆ ପୁନରୁଦା ନିବର୍ତ୍ତ ସୁସ୍ଥାନମ ଧିକୁଧାର ବୟସତି ପୁନର୍ବାର। ଓಂ ନମ ବର୍ଣ୍ଣାୟ ଚ ପୂର୍ଣ୍ଣସଦାୟଶ୍ଚ ନମ ଉଦ୍ୟାୟଶ୍ଚ ବିଘ୍ନେତ୍ରେ ଚ ନାମ ଆଖିଦେବିଷ୍ଟଭ୍ୟో ଧନୁଶ୍ଚ ନମଃ। ଯା ଫଳ ନିରିଜା ଫଳ ପୁଷ୍ପାୟ ଚ ପୁଷ୍ପାଣି ଗୃହସପତି। প্রস্তুতস্থানে মঞ্চতম হর্ষদত শয়্যাবাস উপস্থিত তদিবাসয়সন্ধানমরবন্তি পরিসন্নি প্রিয়দেবা সমায় ভজন্তি শ্রীচতে নপ্রভু শ্রীচতে লক্ষ্মী সপত্নী ভরত্রে পার্শ্ব নক্ষত্রাণী রূপমৈষাণবাত মৈষাণ সর্বলোক মৈষাণ সর্ব গন্ধর নম গন্ধ দ্বারা দুরাধস্য দ্বিতীয় পুষ্প ପରିଶିନୀ ଈଶ୍ୱରୀ ସର୍ବଭୂତାନାମ ତୁମୟ ଚଳିବ କିଛି ନାହିଁ। ସିନ୍ଦୁରମେ ପ୍ରଧାନ ସେକରଟା ଭଲ ଅଛି। ନାମ 5 ଜଣ ପଳେଇବ। ରୁଦ୍ର 10 11 ମିଶିକି ପଳେଇବ। ବିଷ୍ଣୁ ପ୍ରକୃତା ହଁ, ଯାଉନି। ବ୍ରହ୍ମା ବସ୍ୱର ମମ ଗଣପତये ନମ ଗଣପତି ମା ବା ହୟାମି ଅତ୍ରାଗଚ୍ଛ ବରୁଣାସୋ ସନ୍ନିଭବର୍ଣ୍ଣ ଶୁଭାଙ୍ଗମ ଲକ୍ଷ୍ମୀକାନ୍ତ କମଳ ନୟନ ଯୋଗୀରି ଧନ୍ୟ ଗମ୍ୟ ବନ୍ଦେ ବିଷ୍ଣୁ ଭବ ହରିହର ସର୍ବଲୋକୈକନାଥ ବିଷ୍ଣୁ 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 ଗଙ୍ଗେଶ୍ଚ ଯମୁନେଶ୍ଚୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ନିଧି ଗଙ୍ଗା ପ୍ରଭାସ ପୁଷ୍କରିଣୀ ଚ ଏତାନି ପୂର୍ଣ୍ଣতুତାନି ଚତୁର୍ଥୀ ନନ୍ଦମୁଖିନମ ଶ୍ରାଦ୍ଧ ସଂକଳ୍ପ କାଳେ ଭବନ୍ତୁ ହ ବିଷ୍ଣୁ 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 ଶୁକ୍ଳାମ୍ବରଧର ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜ ପ୍ରସନ୍ନ ବଦନ ଧ୍ୟାୟ ସ୍ଥିତ ସକଳ କଲ୍ୟାଣ ଭାଜନ ଯତ୍ର ଜାତ ପୁରୁଷନ ତମର ନିତ୍ୟ ବଜ୍ରାମି ଶରଣ ହରିଶଙ୍କର ଚକ୍ରଗଦା ପ୍ରାଣୀ ଦ୍ୱାରିକା ନ୍ୟାୟ ଚ୍ୟୁତ ଗୋବିନ୍ଦ ପୁଣ୍ଡରୀକାକ୍ଷ ଶରଣଗତ ବିଷ୍ଣୁ ପୂର୍ଣ୍ଣ ହନି ବିଶିଷ୍ଟ ଭୂପତି ସଂକଳ ବର୍ଷ ବିରଧା ପୁରୁଷୋତ୍ତମ ଅନ୍ତରାଳେ ମେରୁଅ ଦକ୍ଷିଣ ଆଷାଢ଼ ମାସେ ପଣ୍ଡିତ ବାସରେ ଧନୁରାଶି ସ୍ଥିତି ମୀନ ଚନ୍ଦ୍ରମସୀ ଯଥାସ୍ଥାନ ବସ୍ତି ବହୁମାଦି ଗ୍ରହ ଯୋଗ ଲଗ୍ନ କର୍ଣ ପୂର୍ଣ୍ଣ ତୀର୍ଥ ନାଗସ୍ୟ ଗୋତ୍ର ଅବୟବର କନ୍ୟା ସପତ୍ନୀ କାମ ସୁବ୍ରତ ଦାସସ୍ୟ ତସ୍ୟ ସଧର୍ମିଣୀ ନାଗସ୍ୟ ଗୋତ୍ର କାଞ୍ଚ ଦାସସ୍ୟ ଚତୁର୍ଥ ନୂତନ ଶ୍ରାଦ୍ଧ ପରମାତ୍ୟ ସମତ କୁଳ ପିତା ଅପ୍ରପିତା ବୁଧ ପ୍ରପିତା ମାତୃ ମାତା ବୁଧ ପ୍ରମାତା ମାତୃ ପିତା ପିତ୍ୟର୍ଥେ ଚତୁର୍ଥୀ ନାନ୍ଦ ବିକ୍ରମ ଶ୍ରାଦ୍ଧ ସଂକଳ୍ପ ମହಂ ପୂର୍ବୀୟ ସଂକଳ୍ପିତ କର୍ମଣି ସିଦ୍ଧିରସ୍ତୁ ପୂର୍ଣ୍ଣବସ୍ତୁ ଶୁଭଂ ଭବତୁ ଶୁଭଂ ଭବତୁ ଶୁଭଂ ଭବତୁ। ଯଥାଗ୍ରତେ ଦୁରିତ ଦେବ ତଥୈବ ଶିବ ସଂକଳ୍ପ। ଗୁଆଟାକୁ ଦୁଇଟା ଧର ତମର, ସେଟା ଧର। ସଂକଳ୍ପିତ କର୍ମଣି ସିଦ୍ଧିରସ୍ତୁ ଶୁଭଂ ଭବତୁ ଶୁଭାନି ଭବତୁ। ପାତ୍ର ଗୋଟେ ଆରେ ଗୁଆ ନମୋ ତସ୍ମୈ ଶ୍ରୀ ଗୁରବେ ନମଃ ଗୁରୁଦେବାୟ ସ୍ୱାହା। ଅଜ୍ଞାନତିମିରନ୍ଧସ୍ୟ ଜ୍ଞାନାଞ୍ଜନ ଶଳାକୟା ଚକ୍ଷୁର୍ମିଳିତମଜେନ ତସ୍ମୈ ଶ୍ରୀ ଗୁରବେ ନମଃ। ପଳେଇଗଲା ରେ। ହାଁ। ମୁଖଂ କରୋତି ବାଚାଳଂ ପଙ୍ଗୁଲଂ ଯତ କୃପାତମହଂ ବନ୍ଦେ ପରମାନନ୍ଦ ମାଧବ ଗୁରୁଦେବାୟ ସ୍ୱାହା। ଗୋପାଳ ପବିତ୍ର ପରମାନନ୍ଦ ତଂ ବନ୍ଦେ ପରମେଶ୍ୱର ନମୋ ଭଗବତେ ଶ୍ରୀ ବାସୁଦେବାୟ ସ୍ୱାହା। ସଦା କମଳାକାନ୍ତ କାମେଶ ତଂ ବନ୍ଦେ ପରମାନ୍ତକ ନମୋ ଭଗବତେ ନମାମି ହମେଶଂ ପିଣ୍ଡମ ସ୍ୱାହା ନମୋ। ତାପରେ ବିଷ୍ଣୁ ଶୁକ୍ଳାମ୍ବର ଧର ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜ ପ୍ରସନ୍ନ ବଦନ ଧ୍ୟାୟ ଶ୍ରୁତେ ସକଳ କଲ୍ୟାଣ ଭାଜନ ଯତ୍ର ପୁରୁଷୋତ୍ତମ ନିତ୍ୟ ବଜ୍ରାମି ଶରଣ ହରିଶଙ୍କର ଦେଶ କାଳ ବାକ୍ୟନ୍ତର ନାଗସ୍ୟ ଗୋତ୍ରଃ ବୈବର କନ୍ୟା ସପତ୍ନୀ କାମ ଉଗ୍ରତଦାସସ୍ୟ ତସ୍ୟ ସଧର୍ମି ନାଗସ୍ୟ ଗୋତ୍ରକାଞ୍ଚ ଦାସସ୍ୟ ଚତୁର୍ଥ ଶ୍ରାଦ୍ଧ କର୍ମାର୍ଥେ ରତ୍ନପିତା ପ୍ରପିତା ମହ ନିଶାମଣି ଦାସସ୍ୟ ଚତୁର୍ଥ ଶ୍ରାଦ୍ଧ କାଶୀ ତୀର୍ଥେ ଦଦାମି ହମେଶଂ ପିଣ୍ଡ ସ୍ୱାହା ଲେପସ୍ତୁଭ୍ୟୋ ନମୋ ନମଃ। ତାପରେ ସାଉଣ୍ଡ। विष्णु शुक्लांबरधर विष्णु श्रीवर्ण भुज प्रसन्न वदन ध्याय स्मृते सकल कल्याण भाजन यत्रायत पुरुषोत्तम नित्यमग्रामि शरण हरि शंकर चक्रवता प्राणे द्वारिकाय च्युत पुण्डरीकाख्यो रक्षमाहं शरणगते सपत्नीकं सुभद्रासस्य तस्य सर्वेन्द्रास्य काञ्चनासस्य चतुर्थनन्दविक्रमश्राद्धपरमार्थेन अप्रपिता प्रपितामह शान्तिदासस्य सप्तम चतुर्दिनन्दविश्राद्ध सर्वक्षेत्रे क्षेत्रे दधामि हमेशं हिंसास्वाहलेपस्तुभ्यो नमो नमः। सप्तव्याधादशरण्ये मृगकानन्दर गिरि चक्रवाक सरदीप सरसी मानसा देवीजात कुरुक्षेत्र ब्रह्मणं वेद परागपस्तिनं भवादवस्कन्दवताभ्यो पितृमातृभ्यो महायोगिभ्यो नमः स्वाहा। वसंताय नमस्तुभ्यं समाय च नमो नमो। ନାଇଁ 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 ନାଇଁ, କାହିଁକି ଗେଲରେ କହୁଛନ୍ତି? समाय ପିତୃ ପାଦାସନ ବାନଉନି। ଆଦି ହରିଭ୍ୟ ଗନ୍ଧ ପୁଷ୍ପ ଦେଇଦିଅ। ଗନ୍ଧ ପୁଷ୍ପ ସମର୍ଚିତ ଧ୍ୟାନ କରି ନମସ୍ତେ ସହସ୍ରାନନ୍ତ କୋଟି ଯୁଗଧାରଣେ ନମ ବ୍ରହ୍ମଣ୍ୟ ଦେବାୟ ଓ ବ୍ରହ୍ମଣ୍ୟ ହିତାୟ ଜଗଧିତ କୃଷ୍ଣ ଗୋବିନ୍ଦ ଗୋପୀଜନ ବଲ୍ଲଭାୟ ନମ ପୀତାମ୍ବର ପଦ୍ମନାଭ ପଦ୍ମାଖ୍ୟ ପୁରୁଷୋତ୍ତମ ପବିତ୍ର ପରମାନନ୍ଦ ତଂ ବନ୍ଦେ ପରମେଶ୍ୱର। ଓಂ ନମୋ ବ୍ରହ୍ମଣ୍ୟ ଦେବାୟ ଗୋ ବ୍ରହ୍ମଣ୍ୟ ହିତାୟ ସଦାଧ୍ୟ ଜଗଧିତାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମୋ। ମୁଖବାସାର୍ଥେ ପ୍ରମୁଖ ତ୍ରାମୂଳାୟ ସ୍ୱାହା। ଧ୍ୟାନ କରି ऊर्जा वहंतर हृत पुण्य उधर उधर स्व उधर स्व वसंताय नमस्तुभ्यो ग्रीष्माय च नमो नमो वरसाभ्यश्च स्तुभ्यो नमो नमो। हरि शुक्लाम्बर धर विष्णु सपत्नीकं सुब्रतदासस्य तस्य सधर्मिणागतकाञ्चदासस्य चतुर्दिनान्नविक्रमश्राद्धपरमार्थे पितृप्रपितामह हरिदासस्य द्वितीय चतुर्दिनान्नविक्रमश्राद्धगङ्गावया तीर्थदामि येषां स्वाहा लेपस्तुभ्यो नमो नमो। देशकालवाक्यन्तरनागस्य गोत्र अवयवरकन्या सपत्नीकम सुब्रतदासस्य तस्य सधर्मिणागस्य गोत्र काञ्चदासस्य चतुर्दिनान्नविक्रम श्राद्धपरमार्थे अप्रपिता बुधप्रपिता नरहरिदासस्य तृतीय चतुर्दिनम पत्र गङ्गावया काशी तीर्थे ददाम्यहम्। ଦେଶ କାଳ ବାକ୍ୟାନ୍ତର ନାଗସ୍ୟ ଗୋତ୍ର ଅବୟବର କନ୍ୟା ସପତ୍ନୀକଂ ସୁବ୍ରତ ଦାସସ୍ୟ ତସ୍ୟ ସଧର୍ମିଣୀ ନାଗସ୍ୟ ଗୋତ୍ର କାଞ୍ଚ ଦାସସ୍ୟ ଦ୍ୱିତୀୟ ଚତୁର୍ଥୀ ନାନ୍ୟବିକ୍ଷଣାମ ଶ୍ରାଦ୍ଧ ପରମାର୍ଥେ ବୃଦ୍ଧ ପ୍ରପିତା ପ୍ରପିତାମହ କଣ୍ଡୁରୀ ଦାସସ୍ୟ चतुर्दिनान्द मिखनम श्राद्ध काशी तीर्थे ददामि हन्वे समतिन्न स्वाहा लेपस्तुभ्यो नमो नमः। ତାପରେ ଦେଶ କାଳ ବାକ୍ୟନ୍ତର ନାଗସ୍ୟ ଗୋତ୍ରାବୟ ସପତ୍ନୀକମ ସୁବ୍ରତ ଦାସସ୍ୟ ତସ୍ୟ ସଧର୍ମ ନାଗସ୍ୟ ଗୋତ୍ର କାଞ୍ଚଦାସସ୍ୟ ଚତୁର୍ଦିନାନ୍ଦ ମିଖନମ ଶ୍ରାଦ୍ଧ ପରମାର୍ଥେ ବୁଧ ପିତୃ ଇଏ ସବୁ ଫ୍ରଡ୍ ସବୁ। କାଠ ଫଟେଇଦେଲୁ ବୁଝିଲ, ସୁରଜ ନଦେଲା ଯେ ଖାଇଲି କମିଲା ନା। କରେଣ୍ଟଟା ଆମେ ଯାଉ ଡେରି ହେଉଛି। ନିଜ ପ୍ୟାଣ୍ଟ ନିଜେ ଟେକି ପାଇଲି। ହେଲାଣି ଇଲେକ୍ସନ ହେଲା କେତେ? 25 ଆଡ଼େ 25 ଇଲେକ୍ସନ ଔଷଧ ନେଇଗଲି। ଇଲେକ୍ସନ ଦିନ ଔଷଧ ସରିଗଲା ସକାଳ 2ଟା ଖଣ୍ଡେ ପେନ୍ ଆରମ୍ଭ, ଟିକେ ରିଭର୍ସ। ରାତି 2ଟା ଖଣ୍ଡେ ସୁଦ୍ଧା ମୋ ହାତ କଣ୍ଟ୍ରୋଲ କରିଦେଲେ। ହେଲେ ହାତ ନା ହାତ ଏତିକି ଏତିକି କରିଗଲା, ଏତିକି ହାତ କରିଗଲା। ନିଜ ପ୍ୟାଣ୍ଟ ଖସିଗଲା, ମୁଁ ସିଏ ଦେଖିଲା ଆମର କଟିଗଲା। ପଳେଇ ଗାଡ଼ି ଚଲାଉଛନ୍ତି, 2 କିଲୋମିଟର ଖଣ୍ଡେ ଆଣିକି ତାକୁ ଗାଡ଼ି ଦେଇଥିଲା। ଗାଡ଼ି ଆଉ ସାର୍ ସାର୍ ଆଉ ଗୋଟେ କଥା ଭାବୁଥିଲି, ଜମା ନିଦ ହେଉଛି। ସାର୍ ଗାଡ଼ି ପଳେଇବ, ଗାଡ଼ି ଚଲେଇବ? ହଁ ମୁଁ ଚଲେଇବି। ଚା ପିଇବ? ଚା ଯଦି କ'ଣ କଲେ, ଚା ପିଇଲା ପରେ ଆଉ ନିଦ ନ ସିଏ ଆଉ ଗାଡ଼ି ଧରିବାକୁ ଇଚ୍ଛା ନାହିଁ। ସେଇଠି ସଳଟା କରିଦେବା। ସେଟା ଭିତରେ ରହିଗଲା, ମଜା ହଉଥିଲା ଭଲ। ଗାଡ଼ିରେ ବସିବାକୁ ଏ ପାର୍ଟନର ହଉଛି ଫ୍ରି ଫାୟାର। ମୁଁ କହିଲି ବସ। ଏଇ ଭିଡ଼ିଓ କରୁଛୁ ଯେଟା ସେଇ ମାନେ ମାରିଲେ ସବୁ। ମୁଁ ଯାଏ ସୁଟିଂରେ। ମାନେ ସବୁ ଥିଲେ, ରୂପ ବର ହେଇଗଲା ତାଙ୍କର, ଆଜି ବର ହେଇଗଲା, କାଲି ତାଙ୍କ ଆମର। ମାରୱାଡ଼ି, ମାରୱାଡ଼ିଙ୍କର ସେ ତାଙ୍କର ଆଜି ବାହାଘର, କାଲି ରିସେପ୍ସନ୍। ଗୋଟାଏ ଦିନ, ମାନେ ଆଜି ମେହେନ୍ଦି, କାଲି ବାହାଘର, ପରଦିନ ରିସେପ୍ସନ୍, ଏକାଥରେ ଶାଢ଼ୀ। ଆମେ ରହୁଛୁ ନା, ମୁଁ ଗୋଟେ ପବ୍ ରହୁଛି ନା, ସେତେବେଳେ ବାହାଘର ହୁଏ ସେ ମଣ୍ଡପ ଫଣ୍ଡପରେ, ବୁଝୁଛୁ, ସେଇଭଳିଆ। ବିଲାତି ସବୁ ଚିଟିଂ କରିବାକୁ। ଜୁମ୍ ଫାଟିଯିବ ଭିଡ଼ିଓ। ନାଇଁ, 1080 ଭିଡ଼ିଓ ଫାଟିବନି। ଥୋଇ ସାରିଲିଣି। ଫଟୋ ଫାଟିବ। ଥୋଇ। ଆମର ନେଇ ଆସିବା। ଉପରେ ଛପେଇକି ଆଳୁ ରଖିଦେବେ। ଗିଫ୍ଟ ଆଣି ଥୋଇଦେ। ଆଳୁ ରଖିଦେବେ। ତୋର ବଡ଼ଟା। ଆଉ ଗୀତ ଶୁଣ, କାହାକୁ ପଠେଇବା କି? ତୁ ଯା, ମୁଁ ଯିବି। କଣ ତମେ ଜାଣିଛ? ପକେଇ ପାରୁଛନ୍ତି ବୁଲେଇଛନ୍ତି। ସେଥିପାଇଁ ଆମେ କୌଣସି କରିବାନି। କହିହେବନି, ତାଠାରୁ ବି ଅଧିକ ଦିନ ଲୋକ। ବର୍ତ୍ତମାନ ଯାହା 105 ବର୍ଷ ବି ଲୋକ ଇଏ ହେଇଛନ୍ତି। ସେ ଅଛନ୍ତି। 125 ହାଇ। ଗାଡ଼ି କଥା କହୁଛୁ। ଯିବୁନି? ଶଙ୍ଖି। ତୋ ବାହାରକୁ କାହିଁକି ବାନ୍ଧିକି? ଇଏ ହଁ, ଆଉ 20 ବର୍ଷ ପରେ 45 ବର୍ଷରେ କହିବ। ନରେନ୍ଦ୍ର ମୋଦି ରହିଲେ। ଆଉ ଅଛନ୍ତି। ଗୋଟେ ବ୍ଲକ୍ ପ୍ୟାଣ୍ଟ ଗଣ୍ଡୋଳଟେ ନ କଲେ ହବ? ସାଙ୍ଗ ଗୋଟେ ମଦ ଦେଲା, କହିଲା କଣ୍ଟ୍ରୋଲଟା ଏଇଠି ଖଣ୍ଡେ କରିଦେବ। ଆସ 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 ଆସ। ଆମେ ନଇଁକି ଯା। ନଇଁକି ଟିକେ ଠିଆ ହେଇକି ଯାଉଛୁ। ତାଟା ହେଲାନି ଆଉ ନାଇଁ, ପିଲାଟା ସେଇ ପ୍ଲାନ୍ କରିଥାନ୍ତେ। ହଁ। 8-10ଟା ଟଙ୍କାଟା କିଲେ ଓଡ଼ିଆ ଦେଲା। ଆଉ ଟିକେ ନଇଁକି ଯା। ସୀତା ଧୋତି ଧରି ଧରି ଯାଉଛି, ଧୋତି। ଏତେ ଧୋତି ଛାଡ଼େ, ଧୋତି କୁଆଡ଼େ ଯିବନି, ଛାଡ଼େ ଧୋତି। ଧୋତି ଧରିଯିବ।